ະບາຍດີທຸກຄົນ ສະຫວັດດີຄັບ ຂໍຕ້ອນຮັບທຸກຄົນເຂົ້າສູ່ຊ່ອງບ່າວເມືອງຫຼວງ. ກໍມື້ນີ້ກໍຊ່ວງບ່າຍໆນັ້ນເອງເນາະ ກູດເອງກໍຈະພາທຸກຄົນມາເບິ່ງບັນຍາກາດຢູ່ແຖວໆອ້ອມໆເຮືອນຂອງກູດນັ້ນເອງເນາະ ຫຼືວ່າບ້ານຂອງກູດນັ້ນເອງເນາະ. ກໍເປັນບັນຍາກາດຕອນຊ່ວງບ່າຍໆເນາະ. ສຳລັບມື້ນີ້ກໍເປັນມື້ວັນເສົາ ວັນຢຸດພັກຜ່ອນນັ້ນເອງນະທຸກຄົນ. ລົມແຮງຫຼາຍເນາະສຳລັບມື້ນີ້. ກໍດຽວກູດຈະພາທຸກຄົນມາເບິ່ງບ້ານຂອງກູດເນາະ. ສຳລັບທາງດ້ານຫຼັງກໍຄືເປັນບ້ານຂອງກູດເນາະ ທີ່ວ່າໃນຕອນນັ້ນກູດເອງກໍເຄີຍອັດຄລິບທີ່ເອົາລົງຊ່ອງໄປແລ້ວເນາະ ທີ່ວ່າໄດ້ຖາມຄວາມຄິດເຫັນຂອງຫຼາຍໆຄົນວ່າ ຖ້າເຮົາເອົາບ້ານຊັ້ນດຽວແລ້ວເຮົາມາຕໍ່ເປັນສອງຊັ້ນເນີ້ຍ ຈະເວີກບໍ່ ຈະໂອເຄບໍ່ນັ້ນເອງເນາະ. ເຊິ່ງວ່າຜົນສະຫຼຸບແລ້ວກໍຄືວ່າເຮັດໄດ້ນັ້ນເອງນະທຸກຄົນເນາະ. ເຊິ່ງວ່າຕໍ່ເຕີມຈາກວິນລາຊັ້ນດຽວ ກໍຕອນນີ້ກໍເປັນສອງຊັ້ນນັ້ນເອງເນາະ. ດຽວກູດຈະໃຫ້ທຸກຄົນເບິ່ງບັນຍາກາດວ່າຈະເປັນແບບໃດເນາະ. ເອົາລະ ສຳລັບຕອນນີ້ກູດກໍຈະພາທຸກຄົນມາຍ່າງສຳຫຼວດເບິ່ງເຮືອນໄປພ້ອມໆກັນເນາະ. ນີ້ເປັນບັນຍາກາດຢູ່ບ່ອນທາງໜ້າເຮືອນຂອງກູດເນາະ. ຫຼັງຈາກທີ່ໄດ້ມີການທຸບມ້າງຕ່າງໆ ກໍຈະເປັນສະພາບແບບນີ້ເລີຍເນາະ. ເນີ້ຍ ທາງດ້ານຂ້າງນີ້ກໍຈະມີຕົ້ນມະມ່ວງ ແລ້ວຈະມີຄອກໄກ່ຢູ່ນີ້ເນາະ. ແລ້ວກໍອັນນີ້ກໍຕົ້ນໝາກຂຽບ ຕົວນີ້ຄິດວ່າໜ້າຈະກິນບໍ່ໄດ້ແລ້ວແຫຼະ ເພາະວ່າເພຍມັນມາກິນໃບໝົດເລີຍນະທຸກຄົນ. ເພຍມາກິນໃບໝົດເລີຍເນາະ ເນີ້ຍ ດຳໝົດເລີຍ. ໂອເຄ ອັນນີ້ກໍຖືວ່າເປັນການຕໍ່ເຕີມບ້ານຂອງກູດເນາະ. ຕອນນີ້ກໍແລ້ວບໍ່ ກໍຍັງບໍ່ແລ້ວເທື່ອເນາະ ຍັງຫຼາຍຢູ່ທຸກຄົນ ໂດຍສະເພາະກໍແມ່ນພາຍໃນນັ້ນເອງເນາະ ກໍຈະມີການຕົກແຕ່ງເພີ່ມເຕີມເນາະ. ດຽວກູດຈະພາຍ່າງໄປເບິ່ງ. ອັນນີ້ກໍຈະເປັນພື້ນເຮືອນ ກໍຍັງບໍ່ທັນໄດ້ປຸກກະໂຫຼມາຫຍັງເທື່ອເນາະ ກໍມີແຕ່ໃສ່ປ່ອງຢ້ຽມນະ ໃສ່ໜ້າຕ່າງນັ້ນເອງນະທຸກຄົນ. ອັນນີ້ກໍເປັນໜ້າຕ່າງປ່ອງຢ້ຽມເນາະ ເຊິ່ງລາຄາທີ່ກູດມາໃສ່ຕອນນັ້ນກໍປະມານ 3,000 ບາດນະທຸກຄົນເນາະ. ໂຕນີ້ນະ ຄິດວ່າແພງ ຫຼືວ່າຖືກ ຫຼືວ່າຈັ່ງໃດ ກໍຝາກຄອມເມັນກັນເຂົ້າມາແດ່ເນາະ. ກໍຈະເປັນປ່ອງຢ້ຽມແບບແນວສະແຕນເລດເນາະ ດຽວກູດກໍຈະໃຫ້ທຸກຄົນໄດ້ເຫັນກັນ. ອັນນີ້ເປັນບັນຍາກາດທາງດ້ານນັ້ນ ນີ້ກໍອຸປະກອນວັດສະດຸກໍ່ສ້າງເນາະ ຍັງບໍ່ທັນແລ້ວເນາະ. ນີ້ ອັນນີ້ກໍຈະເປັນອີກຕິມຫ້ອງນອນໜຶ່ງເນາະ ທີ່ຢູ່ທາງດ້ານລຸ່ມນັ້ນເອງເນາະ. ເຂົ້າມານີ້ກໍເນາະ ມີແຕ່ວັດສະດຸກໍ່ສ້າງທີ່ເຮົາບໍ່ທັນແລ້ວ ກໍຈະເກັບໄວ້ນີ້ເນາະ. ອັນນີ້ກໍຈະເປັນຫ້ອງນ້ຳເນາະ ມີຫ້ອງນ້ຳຢູ່ທາງດ້ານໃນຫ້ອງນີ້ເນາະ ແຕ່ກໍຍັງບໍ່ທັນໄດ້ສຳເລັດເຊັ່ນດຽວກັນ ເພາະວ່າຍັງຕ້ອງໄດ້ໃສ່ປະຕູນະທຸກຄົນເນາະ. ປະຕູນີ້ກໍຍັງບໍ່ທັນໄດ້ໃສ່ເທື່ອ ຕ້ອງໄດ້ໃສ່ປະຕູ ຕ້ອງໄດ້ໃສ່ຫຍັງກ່ອນເນາະ. ໂອເຄ ຕໍ່ໄປນະ ກູດຈະພາທຸກຄົນຍ່າງໄປເບິ່ງນຳກັນເນາະ. ອັນນີ້ກໍເປັນຂັ້ນໄດເນາະ ທີ່ຈະຂຶ້ນໄປ ເນີ້ຍ ຄືເປັນສອງຊັ້ນເນາະ. ກະຕອນອອກແບບກະມີການປັບປຸງນິດໜຶ່ງເນາະທຸກຄົນ. ເນີ້ຍ ຂຶ້ນມາກະຈະເປັນຊັ້ນເທິງ ບັນຍາກາດທີ່ເຮົາລຽວລົງໄປເນາະ ເນາະ. ເນີ້ຍ ກໍຍັງບໍ່ທັນແລ້ວເນາະ. ອັນນີ້ກໍຕ້ອງໄດ້ໃສ່ໄມ້ການໄວ້ກ່ອນ ເພາະວ່າຢ້ານເດັກນ້ອຍຂຶ້ນມາເນາະ. ອັນນີ້ກໍເປັນວິວທີ່ເຮົາເບິ່ງຈາກຂັ້ນໄດລົງໄປທາງຊັ້ນລຸ່ມເນາະ ກໍຊິເປັນປະມານນີ້ເນາະທຸກຄົນເນາະ. ເນີ້ຍ ຂັ້ນໄດກໍຍັງບໍ່ແລ້ວເນາະ ຍັງຫຼາຍໆຢ່າງ ເພາະວ່າຄືປີນີ້ກໍຕ້ອງເກັບເງິນເນາະ ເກັບເງິນຫາເງິນໄປອີກຕື່ມຈັກໜ້ອຍກ່ອນເນາະ ເພາະວ່າຊ່ວງນີ້ລາຍຈ່າຍຫຼາຍເນາະ ຢູ່ທີ່ບ້ານຂອງກູດ ແລ້ວກໍຄືຮູ້ແຫຼະ ຄ່າຄອງຊີບກໍແພງເນາະ. ສ່ວນຊິເກັບເງິນໄດ້ແຕ່ລະກີບນີ້ກໍບໍ່ແມ່ນງ່າຍໆເນາະ. ສ່ວນນີ້ກໍເຂົ້າມາກໍຈະເປັນອີກຕື່ມຫ້ອງໜຶ່ງເນາະ ເຊິ່ງກູດວາງໄວ້ວ່າຕົວຫ້ອງນີ້ຈະໄປເຮັດເປັນຫ້ອງເຮັດວຽກເນາະ ເປັນບ່ອນເຮັດວຽກຂອງກູດ ແຕ່ວ່າເບິ່ງໄປເບິ່ງມາແລ້ວໜ້າຈະໃຊ້ເປັນໄວ້ເປັນຫ້ອງນອນເນາະ. ເນີ້ຍ ປ່ອງຢ້ຽມເນາະທຸກຄົນ ນີ້ສະແຕນເລດທີ່ກູດເອົາມາໃສ່ເນາະ. ຕອນນັ້ນທີ່ຖາມນາຍຊ່າງກໍເພິ່ນໄລ່ເປັນແມັດໜຶ່ງປະມານ 3,000 ບາດນັ້ນເອງເນາະ. ກໍຈະໄຂອອກແບບນີ້ເນາະ ແບບນີ້ ລົງໄປກໍຈະມີຄອກໄກ່ຢູ່ທາງດ້ານລຸ່ມ ແຕ່ວ່າກໍຫຼັງຈາກທີ່ແປງເຮືອນແລ້ວ ຄິດວ່າໜ້າຈະບໍ່ໄດ້ລ້ຽງເນາະ ເພາະວ່າມັນຈະມີກິ່ນເໝັນຂຶ້ນມາເຮືອນເນາະ ອາດຈະໄດ້ເຊົາລ້ຽງເນາະ. ຕົ້ນໝາກມ່ວງກຳລັງອອກດອກເລີຍທຸກຄົນ ດອກດົກດີຂະໜາດ. ນີ້ກໍຈະເປັນຫ້ອງເນາະ ຢູ່ຊັ້ນສອງ ຊັ້ນເທິງ. ທີ່ເບິ່ງເຫັນໄປທາງດ້ານລຸ່ມ ທີ່ເຫັນຫຼັງຄາສີສົ້ມ ກໍຈະເປັນເຮືອນທີ່ກູດຢູ່ປັດຈຸບັນເນາະ. ອາດຈະເປັນເຮືອນ ກະຕຸບນ້ອຍໆນະທຸກຄົນເນາະ ກໍມີຢູ່ນຳກັນໝົດຄອບຄົວເລີຍເນາະ ມັນກະຄ່ອນຂ້າງຄັບແຄບ ກໍເລີຍວ່າຄິດວ່າເກັບເບ້ຍເກັບເງິນໄດ້ກະສ້າງບ້ານເນາະ ໃຫ້ມັນໜ້າຢູ່ຫຼາຍຂຶ້ນ ແລ້ວກໍກວ້າງຂວາງຫຼາຍຂຶ້ນ. ມາອີກຕື່ມບ່ອນໜຶ່ງຈຸດໜຶ່ງນີ້ກໍຈະເປັນຫ້ອງນ້ຳຊັ້ນເທິງເນາະ ແຕ່ກໍຍັງບໍ່ທັນແລ້ວເທື່ອ ເນີ້ຍເນາະ ເພາະວ່າຈະເຮັດຫ້ອງນ້ຳແລ້ວກໍຫ້ອງອາບ ເພາະວ່າຊັ້ນສອງແລ້ວມັນຈະສະດວກເວລາກາງຄ່ຳກາງຄືນມາ ເຮົາຈະໄປຫ້ອງນ້ຳຫ້ອງໃນເນາະ. ສ່ວນນີ້ກໍຈະເປັນຫ້ອງນອນເນາະ ເປັນຫ້ອງນອນຂອງນາເດຍ ແລ້ວກໍໂມນາ ໃຫ້ລູກສາວເນາະ ແລ້ວກໍ ແຕ່ວ່າຕອນນີ້ກໍເປັນບ່ອນອອກກຳລັງກາຍໄປກ່ອນ ເປັນຫ້ອງນອນເນາະທຸກຄົນ. ນີ້ 4 ນາທີຊິປະມານນີ້ເນາະ ກະໃຫ້ທຸກຄົນໄດ້ເຫັນກັນນະ ນີ້ນະ. ໂອເຄ ດຽວຈະໄປອີກຕື່ມບ່ອນໜຶ່ງ ກໍຈະເປັນບ່ອນຫ້ອງນອນເຊັ່ນດຽວກັນເນາະ ເຊິ່ງວ່ານີ້ກໍເປັນຈຸດທີ່ໂກດວາງແຜນໄວ້ ກໍຄືຈະເຮັດເປັນຫ້ອງນອນ ແລ້ວກໍຈະໃຫ້ມັນມີລະບຽງເນາະ ມີລະບຽງເພື່ອຕື່ນເຊົ້າມາຈະໄດ້ໄປນັ່ງຊົມວິວ ແຕ່ວ່າວິວແບບໃດບໍ່ຮູ້ເນາະ ແຕ່ຍັງບໍ່ໄດ້ເຮັດລະບຽງເທື່ອດອກ ກໍຄ່ອນຂ້າງອັນຕະລາຍຢູ່ ເພາະວ່າຕ້ອງໄດ້ໃສ່ລະບຽງໃສ່ຫຍັງເນາະ. ນີ້ກໍເປັນບັນຍາກາດທາງດ້ານເທິງບົນໝູ່ບ້ານທີ່ໂກດຢູ່ເນາະ ກໍເປັນໜຶ່ງໃນໝູ່ບ້ານຊື່ວ່າບ້ານຫ້ວຍພາຍເນາະ ເຊິ່ງວ່າກໍຈະຢູ່ໃນແຖວໆ ບໍ່ໄດ້ຢູ່ໃນຕົວເມືອງນະຄອນຫຼວງພະບາງເນາະ ກໍຄືຕ້ອງຂີ່ລົດເຂົ້າມາອີກປະມານ 10 ປາຍນາທີເນາະ. ເນີ້ຍທຸກຄົນ ບັນຍາກາດທຸກຄົນໃຫ້ເບິ່ງເນາະ ຈະມີພູຜາປ່າໄມ້ ແລ້ວກໍໄດ້ເອົາຕຽງມາໄວ້ເນາະ ເພາະວ່າຕອນບ່າຍໆກໍໄດ້ມານອນຢູ່ນີ້ ເພື່ອວ່າມັນລົມພັດດີແລ້ວທຸກຄົນ ເຊິ່ງຢູ່ຊັ້ນເທິງນີ້ກໍຄືລົມຈະພັດຕະຫຼອດເລີຍ ກະຄ່ອນຂ້າງທີ່ວ່າອາກາດ ທີ່ວ່າອາກາດດີກໍບໍ່ ແຕ່ວ່າມັນກະລົມພັດເຢັນເນາະ ລົມພັດເຢັນຕະຫຼອດ ກະຖືວ່າດີນັ້ນເອງເນາະ. ກໍເລີຍວ່າເລືອກທີ່ຈະມັກມານັ່ງຫຼິ້ນຢູ່ເທິງນີ້ເນາະ. ນີ້ກໍຈະເປັນບັນຍາກາດຢູ່ໃນຫ້ອງເນາະ ນີ້ນະທຸກຄົນ. ປີນີ້ກໍໄດ້ເກັບເງິນໄດ້ກໍຄືໃສ່ເປັນປ່ອງຢ້ຽມເນາະທຸກຄົນ ໜ້າຕ່າງນະຄັບ ນີ້ໃສ່ໜ້າຕ່າງນະຄັບ ທີ່ລາວຈະຮຽກວ່າເປັນປ່ອງຢ້ຽມນະຄັບຜົມ ທີ່ໄທກໍຮຽກວ່າໜ້າຕ່າງນະຄັບ. ກໍປີນີ້ກໍໄດ້ແຄ່ນີ້ກ່ອນນະຄັບ ເພາະວ່າກໍໝົດໄປເຍອະມາກເລີຍຄັບຜົມນະຮະ ກໍຄ່ອຍໆທຳໄປທີລະນິດທີລະໜ້ອຍຄັບ ເຖິງເຮົາໄມ່ມີຕັງມາກພໍນະຄັບ ກໍຕ້ອງຄ່ອຍໆເປັນຄ່ອຍໆໄປນະຄັບ ຄ່ອຍໆທຳ ເພາະວ່າການສ້າງບ້ານກໍເລັ່ງມາກກໍໄມ່ດີນະຄັບຜົມນະຮະ ກໍເອົາທີ່ເຮົາທຳໄດ້ນະຄັບ ເພາະວ່າເຮົາກໍມີທີ່ຢູ່ແລ້ວນະຮະ ມີບ້ານຢູ່ແລ້ວ ກໍແຄ່ເຮົາກໍຄ່ອຍໆທຳ ຫາຕັງໄປ ທຳໄປທີລະເລັກທີລະນ້ອຍນະຄັບ. ນີ້ຮະ ກໍເປັນບັນຍາກາດໃນບ້ານນະຄັບ ເຊິ່ງຕອນນັ້ນກໍຜົມເອງກໍໄດ້ຖາມ FC ນະ ຈາກປະເທດໄທນະຄັບ ວ່າຈະທຳດີໄໝ ຫຼືໄມ່ທຳດີນະຄັບ ຕອນທີ່ຜົມທຳເປັນບ້ານເນີ້ຍຊັ້ນດຽວນະຄັບຜົມ ແຕ່ວ່າຕອນນີ້ກໍສຳເລັດແລ້ວນະຄັບ ຕາມຄວາມຝັນກໍວ່າໄດ້ນະຄັບ ເພາະວ່າຜົມເອງກໍເປັນຄົນໜຶ່ງທີ່ກໍເຕີບໂຕມາຈາກຄອບຄົວກໍໄມ່ຄ່ອຍມີບ້ານ ມີອະໄລທີ່ ເຂົາຮຽກວ່າອະໄລ ທີ່ເປັນບ້ານສອງຊັ້ນນະຄັບ ສ່ວນໃຫຍ່ກໍແຄ່ຊັ້ນດຽວ ແລ້ວກໍໄມ່ໄດ້ບ້ານໃຫຍ່ມາກນະຄັບ. ເນີ້ຍກໍເປັນບັນຍາກາດຂ້າງນອກນະຄັບຜົມ ເນີ້ຍ ກໍມີຟືນ ມີຟືນ ມີເຄື່ອງຕ່າງໆດ້ວຍນະຄັບຜົມ ເປັນພໍ່ເຖົ້າແມ່ເຖົ້າຄັບທີ່ເຂົາທຳ ຜົມສ່ວນໃຫຍ່ກໍໄມ່ຄ່ອຍໄດ້ທຳນະຄັບ ເພາະມົວທຳແຕ່ງານຮະ. ນີ້ຄັບ ເປັນບັນຍາກາດນະຄັບຜົມ ນີ້ ດຽວທາງຂຶ້ນໄປທີ່ບ້ານຫຼັງທີສອງນະຄັບ ຂ້າງບົນນະຮະ. ໂອເຄນະຄັບ ນີ້ກໍເປັນບັນຍາກາດນະຄັບ ທີ່ຜົມກໍພາທຸກທ່ານມາເດີນດູນະຄັບ ບັນຍາກາດບ້ານຂອງຜົມນະຄັບ. ກໍຄລິບນີ້ກໍໄມ່ມີອະໄລມາກນະຄັບ ຜົມແຄ່ຈະມາອັບເດດໃຫ້ກັບທຸກທ່ານໄດ້ຮັບຮູ້ນະຄັບວ່າ ໂດຍທີ່ຜ່ານມານະຄັບ ຜົມເອງກໍກັງວົນໃຈມາກນະຄັບ ວ່າຈະທຳບ້ານເປັນສອງຊັ້ນດີໄໝ ຫຼືວ່າແຄ່ຊັ້ນດຽວ ອະໄລປະມານນີ້ນະຄັບ. ກໍເລີຍຕັດສິນໃຈທຳນະຄັບ ສ່ວນໜຶ່ງກໍດ້ວຍຄວາມຄິດເຫັນຂອງ FC ພີ່ນ້ອງຈາກປະເທດໄທດ້ວຍນະຄັບ ທີ່ໃຫ້ຄວາມແນະນຳນະຄັບ ຕ່າງໆ ກໍໃຫ້ດູເລື່ອງໂຄງສ້າງອະໄລຕ່າງໆດ້ວຍ ກໍແນະນຳກັນເຂົ້າມາເຍອະມາກນະຄັບຜົມນະຮະ. ກໍວັນນີ້ກໍສຳເລັດແລ້ວນະຄັບຜົມນະຮະ ເຖິງແມ້ນວ່າອາດຈະໄມ່ສຳເລັດສົມບູນແບບ 100% ນະຄັບ ແຕ່ກໍສຳເລັດໄປໃນຊ່ວງໜຶ່ງຂອງການກໍ່ສ້າງນະຄັບຜົມນະຮະ. ໂອເຄຄັບ ຄລິບນີ້ກໍຈົບລົງພຽງເທົ່ານີ້ນະຄັບ ຂໍຂອບຄຸນທຸກທ່ານທີ່ໄດ້ແວະເຂົ້າມາຕິດຕາມຮັບຊົມຊ່ອງຂອງຜົມນະຄັບ. ກໍຂໍຂອບຄຸນທີ່ຕິດຕາມກັນຢູ່ນະຄັບ. ສຳລັບວັນນີ້ຂໍລາໄປກ່ອນ. ສະບາຍດີ. ສະຫວັດດີຄັບ.